ክሪ ክሪ ካርታ፣ ራሳ ክሪ ክሪ ካርታ፣ ራሳ ክሪ ክሪ ካርታ፣ ራሳ ክሪ ክሪ ካርታ። ገበይ ሰኔት ንሕሬ ካርታ፣ መፋህመት ወዕሬ። ረቢ ለሀበዩ ካርታ፣ ማና ተክሰበዩ። ማውዝ ዲበ ዴና ካርታ። ይኸው ተሓገሉኒ ካርታ፣ ሰምሰረት ተሓይሰኒ። ባዕላ ቀልባሪ ለበረ ኣዳሊ። ስያሓት ሓዋላት ካርታ፣ ጋሽጋሽ ሊበልባላ። እብ ዓቐል ንታለ ካርታ፣ ዕሽት ውሕዋረ። ህዳይ ወስመያት ካርታ፣ ኤማት ለውቀት ወሐያት። ናዊ ወባካቱ ካርታ፣ መሓብር ዋትጋማቱ። ኣጽሞር ወጀኒቱ ካርታ፣ ረቢ ለርኤኒቱ። ሻማት ልብ ራሕመቱ ካርታ፣ ስራይ ግል ኣመቱ። እጅግ ዋጣሚቶ ካርታ፣ ድጉም ሓካኪቶ። ራሳ ክሪ ክሪ ካርታ፣ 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 ራሳ ክሪ ክሪ ካርታ። እምስትል፣ እንተ ዲመ ልዳይም ተትራሳዕ፣ ተትራሳዕ ትብሊኒ ወተትዓግቢኒ፣ ወዲብ ረስዐ ህዬ እንተ ተእክሚኒ። ኣብ ስተል፣ እት ርስዐ ላቱ ከምሰልኩም አለቡ። ምን በዲርኩም ትትረስዑ ምን መዓልኩም፣ እያዘ ላኪን ስደ ሐልፈት። ኸላስ፣ ኸላስ፣ አነ ምነ ምዕላይ ለነዛረቼ ትረሳዕክዋ፣ እንቲ ገድም ለርስዔ ዐሰር ዓረክየ። እንቲ ምንዬ ተእኪ፣ አነ ርኤኪ፣ ቀደም 30 ሰነት ለትበህለት ህግያ፣ እዘ እስእለኒታ ምን ትብሊኒ፣ ወአሰልኮኪታ። ወእሎም ክሎም ልእዛቦ ምኖም ወእዘበ ዲቦም፣ ረቅም ተለፎኖም እትሊ ረአሰ ጻብጣ ነግር ተአምሪ። ናይ 30 ሰነት ኢኮን፣ ቀደም ሸሀር ለአቴኩም እግልዬ ወዐድ ትረሰዕኩሙ ማሚ። ወዐድ ከፎቱ? ደሀብ እግል አሰርጌኪ ትበህላ መ ይዐልኮ? ብህልከ ዐልኮ? አቤት። ከንዶ? ወላሂ ለላቲ ፈቀዳን ኩዱስ። አዜ ሙሽ ይእትረሳዕ ትብሉኒ ጸናሕኩም? ከይ ገሰት ለዛክረትኩም በያ ረትዐት ምንኩም። ኩል ረእሱ ብልኪ አናኒ። እንቲ ከላስ ልእናስ ይፈቅድ እንደ ትበይ፣ ደለ ሐዘየክያ ወገለ ሰነህክያ፣ እትሊ ርስዔት አድላጥያ ህሌኪ። ኣብ ስተር ረቢ ፍርሆ። ቀደም ሸሀር እትለ ብራንደት ቡን እንደ ንሰተ ለምዕላ ፍጃንኩም ሰበረያ፣ ክእኒ እግል ኢደ እግልኪቱ፣ ውቴልኩኒ። ላለ፣ ላለ፣ ላለ። እት ብረንደት ቡን ሳትያም ይሕነ ወፍጃንዬ ስቡር ኢኮን። እግል ትሰርገይ ተሐዜ ህሌኪ ምን ገብእ ላኪን፣ አትለ ዒድ ሐጅ እግል እሰርጌኪቱ። አነ ዮም ዓመት አትለ ዒድ ምስል ነፍሼ ብዙሕ ገለድ አትልዮም። ናይ ምን ገለድ? ኣብ ስተል ገለድ ይትእተው፣ ገለድ ሳክት ኢኮን፣ ሐሪማ ይትትረስዖ፣ በሪ ኢሌኩም ምንኩም አነ። በይ፣ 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 በይ። ሞባይል ረሳዕከ ኢኮን? እተ ታክሲ። ሞባይል ረሳዕከ፣ ስብሓን ኣላህ ቃል። ላ፣ ምሽክለት ህይ ለበዓለ ታክሲ። ኩሉ ይፈርጉ። ነዘር ምን ምግሊ ኢየ፣ ምግሊ ኢየ። ኣብ ስተል ሰኒ ፍጠኑ። እተ ድካን ረሳዕኩማ ይትብሎ። ላ፣ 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 ሙተአክድ አነ፣ ሙተአክድ አነ ታክሲ ዐረኮባ። ኖስ ይበ ታክሲ እንደ ሌኮ፣ አተስል ዐልኮ። አነ ፖሊስ አስል ገቡ ወለ ሚደ? ፖሊስ ማ ከፈ ተስል ተው። እዘከሬኩም ነማ መር ታክሲ። እምስትል፣ ረብል ባርከ ተስሊ። ሰኒ ነተስል፣ ነተስሎ አዲ ምሽክለት አለቡ። አተስል። ላ ኢላሃ ኢለላህ ሙሐመድ ረሱሉላህ። ሞባይል ወጂበተ። ተተስል ለ? አበ ተተስል። ተለፎን ተጂብኩም አለ፣ ተጂብኩም። ይበል፣ ይበል። አቤት። አይዋ፣ አልሐምዱሊላህ፣ ርኤኪ። ከሚ ትራሳዕ። እዚ ኣም፣ ማል ሐለቀ ገስል። ኣብ ስተል። እሊ ትሌመ ትረስዖትኩም። ሰናይ ትረከበት ማል ሐላል ገብአት፣ አልሐምዱሊላህ። ሰናይ ተለፎንኩም ረከብኩም በስ። ላ፣ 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 አነ ሽዮ ነሰይኮ እንዲኮን፣ ኩል ርእሲ ይትራሳዕ። በስ። አይዋ። ረቢ ሊዳያ ይግልኩም። አሚን። ረቢ ሊዳያ ይግልኩም በስ። አሚን። ሱብሓነላህ። ስምዓኒ ሼክ እሱ፣ ለዓዙመት ለብለካ ዐልኮ መለ ፍጅር ተ ፋቅደ ሌከ? አይ፣ ላ ኢላሃ ኢለላህ፣ ያኸ ትረሳዕኮ ይኮን ሃሽም ተአምር ሌከ? መለ አነ በረስዐ በስ ምክሜ ለሩ ሌከ፣ ሱብሓነላህ። ወላሂ ያ ሼክ እሱ፣ ግሩሽ ምታለተ ላኪን ክም ወይ ትረሳዕካ መተአክድ አነ። መለይ በስ ሓጀት ሰላዲ ለብዲበ አነ ወላ ለሚሞሪ ናየ ምን ልትፈርመጥ ሬካ፣ ኩሉ ኩሉ ይትራስ። እለ ሐርፍለ እብ ሰባታ ፍቲለ ግሩሽ። አይወ። እተ ጠረፈ ንሳሊቱ፣ ሱብሓነላህ። በስ እሊ ግህ። ኤረ በስ ግህ ትብል መለይ እንተ በስ ግህ ጋቢ ተለፍር ህሊ ካነ። መለይ አነ ክም አብየክ ሜል ይግባሰ። አብየክ ሜል አይ ሓጀት በስ ራሳዕ ኳል በካለ። መስሕ። አየ። መስሕ፣ መስሕ። ወላሂ ርስዐ ምስል ዕምር መለይ እግል ትምጸእ ትቀድር። ወክሱሰን ሽቅል ሐቆ አብዝሐከ ወሽቃል ከማን ህቱመ ርስዐ ሰብብ ቤለው። ላኪን ሕማም ርስዐ እበ ሐቆ ሸዐርከ ድየ ጅስምከ ያኒ ሚ ቲደ ብከ መስለከ? መትፋቀዲ ለገብእ እግልከ ክቱባት ትጽበጥ ብከ፣ መነብህ እግል ቲደ ብከ፣ እሻራት እግል ቲደ ብከ፣ እተ ክምሰልሁመ የን ዐፍሽከ ዲብ ፍንቲት ወእምረ ካን ትክረይ ብከ። ያረ እለ ርስዐ ረቢ ከርዐ ምን ገብእ መለይ ኦሮ ውካን ምናመ ነብራካ ለአትራሰዐካ ተስመሐነ ለካ። ኤም በሎ። ሰነት ዮም ዓመት ሰነት ርስዔ ተመስለኒ። ወእለ አዳም እለ ትፈክረኒ እበ ርስዔሁ ለአምን ያለ። ከራኪ በህለት ኪቱም ስተል። ከለብ ስተል ወሰልመ በህለቼ ተናዲ። ደሓን፣ ደሓን። አነ መማሰሰይከ አነ ይኮን፣ ደሓን በሊኒ። ሰልመ የምገበት ንኡሽ ሐዲስ ተማም። ርስዐት ንኡሽ ሐዲስ ህዬ ምን ኩሉ ትአኬ። ሰልማ ብእሳ መካሪት አግርበት ቤትኪ ተአምሪ ወሓጀት ፍላን ሕዘይየ ዶል እብለኪ ተሐዝያ ትውዕሊ ወቤትኪ ይትራፍዒ እንደ ቤለያ ህተ ውቱ እንደ ዳመለው እተ ዐደ ጋይሰት ህሌት በስ። ቆል ወላ ወሓድ እኩይ ወደው፣ እኩይ ወደው ያኺ። ሬሻይ በደል ምህለት በእሳ እግል ልምከራ አለቡ። አማን ነው ረቢ ተያው። ሰልማ አማኑት ሪሻይ። እለ ሰልማ ቤታ ይትራፍዕ ወመካሪታ ይትፈጥን ወረክበት አምጽየ እንዴ ቤካሃ ቤት ለዐል ወተሐት ትፈትሻ ወዴሃ በራቀት መጸ። ሱብሓነ ለቃድር። እለ በስ ዘብጥ ክነ ክምሰልኪታ። እምስተል ሕማምኪ አዳም ብዕድ ኢትማሲሱኒ። እንተ የምን ምዶል መካሪትኪ ተአምሪ ወቤትኪ ትራፍዒ። ሁስ በል ሁስ ኢተትሃጊና። አነ ላቱ ኢፋለቼ። ረቢዬ ሐመድኮ። ቤቼ አምር ወመካሪቼ አምር። ሐሬ ሓጀት ፍላን አምጽየ እንዴ ቤኮኒ። ወምዶል ራክበት ግልኩም ያነ። ምገቦሌኩም። የማሕተልኪ የውረው፣ የውረው። ወምን ምዶል ሓጀት ፍላን አምጽየ እንደ ቤልኮ ክራክበት እየ ተአምሪ። አ? ዐለል መሰል። ማሌ መፍትሕ ድካኘ እንደ በደምኘ ለቅያር ምስልከ ሀላ። ሀቢኒቱ ከምሰል ቤልኮኪ እንደ በደምንኪ ጠብለት ድካኘ ከም እሰብር ይወዴኪኒ። ወበዲርማ አጀኒትና ነኣይሽ ዲብ እንቶም ልባሶም እንደ ተሐዚ ቡት እንደ ትብሊ ሻንጣት ሻንጣት እንደ ተሐዚ አነ ምነ ሖሽ እንደላቀምኩ አመጹክ ያልኮ። እግለ ትካፍኦቼ ላቱ ዛክረትኩም ሰኒ ሸቄ። አዜ ምን እለ አርእስ ናይ ርስዔ ቀይሮ ግነ። እብ አርእስ ርስዔ ሕድ እንዴ ንትካሐድ አነ ወእንቱም ሩሕነ ትረሰዕነ በስ። ስምዒኒ፣ በዲርማ እንተ ረስክዩ ለአርእስ ናይ ርስዔ። አዜ በስ ማይ ጽሙድ ሌኮ ጊዜ ለዘምዘመቸ በምጽኢኒ። አነ መጽአ። እለ ዘምዘምየት እበየ ረትዓት ገብእ? አና ደሓገልክዋ። እንታይ እቶም ከሪእኮ ኣምረት ህሌኮ፣ ማሻኣላህ ተባረከላህ። እሲት እግር ባታር ወፍዕ ወእኩብ። እለ እለ አና ተገዝምና። ሂል ሂል ናት በስ ክና ህለኛ። ረቢ ሐመድኮ መካሪቼ ይቀወይኮ አና ሀዲ። አዘ በላ ሳት ከንዶ መስኪነት ዘምዘምየት። አገር ወዴት ካካን ቀይረት። አፎ ምክራየ የእምርኒ ትብል ብሓጂሩ። አዚ ቀዴማይኩም እተ ክሽነት ሓድገታ አልከ ዘበየ ረትዓት ከንዶ በስ። አዘ ገድም ለማ መኪነ ምን ይኮን? አዘ በስ ምትወዲ መስለኪ። ለትኬት ናይ ዘራይብ ቀደም ክለ ሸህር ለህብኮኪታ። ድሩሪ ሐዝያክ ሰብት ለክ እቦ ምጽኢን። ትኬት ከፎ? ትኬት ከፎ ይቲ በላ ካነ እምር ተማም። ህብኮኪታ ይኮን? ጊሰ ምጽያ። አና ሐዝያክ እንቱም ደሓን ምሽክለት። ሕዘያ መስኪና። የውለ ሲት ምግብ። ወረቀት እበየ ረትዓ። ታይ ከሬኮ ገብእ? ዮም አብ ስተል ድመፍተሁ ገአኩ። እም ስተል፣ ወእም ስተል፣ እግልኪ ኢኮን? ምን ጀራኑ ብተማልጣለት ለትኬት። እሲት ግድም ጀና፣ ሱብሓነላህ። እም ስተል፣ ወእም ስተል። አነ ክሜል አነ። እኩይ ረከብኮ። አብ ስተል ምን ዓቅል ለፍክረኒ። ለወረቀት ምን ሐጠቱ ገብእ? እንቲ እሲት፣ ምን ትወዲ ህሌኪ እስክ እለ ለውረግ እተይ ሀለ? ሐዚ ህለ ረቢ ሰብር ለሀበኩም፣ ምን ገብኦ ህሌኩ? ምን ተሐዚ ህሌኪ? ወረግ አሻም ትከበደ፣ እንቲ መረ ዋሕድ አብዛሕክዩ። አዘ ለውረግ ምን አካን አካን እንተ ፈተሽክዩ አምጸክዩ ምን ገብእ፣ አነ ወእንቲ እግል ንትፋሀም ኢኮን። ሰምዒኒ ህሌኪ ማ? ርኬቡ እብለኪ ህሌኩ በስ። ሰኒ ንረክቡ እንሻላ። ረቢ ጀምዕ ድግም። ስምዓኒ መለይ፣ ለዶል እብ ርስዐ ንዳግም እግልዬ እቡዬ ክሜል ቤልካኒ። እቡዬ ክሜል ዐለይከ ለዐረድ እለ ባጽሕ ህለ? ያኸ አቡከ ክሜል መለይ። ለተለፎን እበ አደይለ ገለቡ እንደ ለአተስል እቡ ትእዝኑ ዲእንቱ። እብ ደማኑ ለተለፎንጀ ርኤኩም ልብል ቤለው እፈትሽ በስ። ጣሽ ተሱ ገምቴና አትራዛቅ በስ አትራዛቅ ገብአከ ዐለይከ ለትገብእ ለበል ዐለይከ ለያከ። ስምዓኒ፣ ዓም ክሜል እቱ ዝሃይመር ሐመ ወለሚ? ወላሂ እለ ሕማማት እበ እንግሊዝ ለአሳሚሁ ከገርም መስለከ። እሊ ዝሃይመር ትብሎ ማጥመሰት ምሽ? ያ ዐለይከ ዝሃይመር ሕማም መትረስዖት ቱ። መጥመሰት ላኪን እተ ሐሚተ ለፈርህ ሌኮ። ያኸ ትም በል ዐለይከ ያኸ አቡከ ክሜል እበ ክትረታ ረስዔ። ለግሩሽ ለድዩናም ምኑ ኖሱ ከም ክም ሃይቦም ቱ ልትረሳዕ ቤለ ወለ ሓጃት ለእተ ከረዩ ኩሉ ኩሉ ልፋቀድ ያለ። ክመለ ኢናስ በስ ሰዳይት ለሐዛለይ ትብለኒ? ሰዳይት ሌጠ ኢኮን ሴርደይትመ ለሐዛለ። አ? መለ ለሰዳይት ዳመርና ለሴርዳይት ኤን ምትወዴተ። ሴርደይትመ ያኸ ለግሩሽ ለድዩን አክል ኢክምሰልታ። ወላመ ዐፍሽ ለበዶ ምኑ ለሀለ አዋዴዕ እንዴ ገንሐቶ እግል ተስእሎ። ዐጀብ። መለይ ዘንተ ለትልህየ እንደ አዘምከ ምነ። እለ ዐም ክሜል ምሽክለት ራክብ ሀለ ምን ገብእ እብ አባን ንስደይ ዐለይከ ለ። ላላ ሰደይት ላቱ መለይ ድሩሪ ተሰራሐ አና ሰደይት ሐዘ ምንነ ሀለ። አቡናቱ ኩሉ ሺ ወላሂ። አነ ኖሱ መለይ እግል ዒድ አልአድሐ ለገብእ ሓጃት እግሉ እግል እንሰእ ምነ ሐዘ ዐልኩ። ወህቱመ ሄኒ ግሩሽ ህሌት ዐለይከ ለኬን እተ አዳምነ ለመሳኪን እግሎም እግል ተአብጽሐ እግልዬ እንዴ ቤሌኒ ከውሱየ ዐለ ዐለይከ ለኒጊሶ ያ። ከደሴ ከሱግ እብ አባን እንዴ ወጀዐከ ዲቡ ንስደይ ትብሌከ መለ ሐቤታት ምነን ሽውየ እግል ትስነፍ እንዴ ቤልከት። ያኸ እብ ሐተ እመነት ክልኤ ሰሬረት ተንቀሎት ማ ህለ ያ ወለድ። የላ ሼክ ከሱግ ወመስለሐት። መለይ ስምዐኒ። እለ አደም ቀንቀሽ መለይ ለዐፍሻ ብካውቱ። ላሁ አክበር፣ ረሳዕኮ ያኸ። እዘ ሰናይ አፍቀድከኒ ዛት፣ ገጽነ ግን ነቡት ዐለይከ ለ። በስ፣ መለይ እንተ ሪሻይን ወላ፣ እለ ርስዐ ርኤከ እንደ ትማስሰ፣ እንደ ትማስሰ። ከው እግል ትግበእ ዲብካ ትክም ዐም ክሜል። አደ ዐም ክሜል መትባልሖት አበ ምነ ያኸ፣ ምትብል እሌክ። ስምዐኒ መለይ፣ አወል ርስዐ ገት ምን ገብእ፣ ኩሉ አዳም ልትረሳዕ። ቃሻሽ ኢኮን ወማሳስ። ናይ አቤ ክሜል ላኪን በስ ምን ስደ ሐልፈት መስል። ያኸ ዐም ክሜል እብለከ እሌኩ። ዘአቶ ስከ ዴኑመ ፈቅድ ያላ። አና ያ ሞረድ ዩኒ ዐለ ደውል ዲቤከ፣ ያ ስምዐኒ፣ ሀበኒ ለማሌ እብለከ እሌኩ ልብለኒ። አደይ ንትረስዐይ ዛቱ ትሱል ዲቤ ኢኮን። አይወ። ናይ ከረቤ ክሜል ትትከበተ፣ ትትከበተ ናይ ከረቤ ክሜል። ናይ ከረ ሳልመ ምግት ይብሉ ቀድር። አደ ሳልመ ተትረሳዕ ትበለኒ። ያኸ ሳልመ እብለከ እሌኩ። እሊ ሻርዕ እብለከ እሌኩ። ባልዓት እብ ባልዓት፣ እብ መረት እብ መረት ተአምሩ ቤለውክ። ፈቅዱ ጣወር። ናይ ሳልመ በናት ለሰ። ምክራይ ናይ ዐፍሽ ቤታ ኩሉ ኩሉ ደሊል ህዝበ ከለብ። እብሎ መስሉ ብኖስ ዘ ለአያምሉ አነ ወተ ቁጽባ ማለት ነው። ያ፣ ያ፣ ያ። በማን ለካ። ሌላ ትከም ብሉ ማለት። ክእሊ ልቢ ከረአዊኒ መትሐሳርት እንዲ ኢኮኒ፣ መትረስዐት ኢኮኒ። እግል ሕድ ካል ውደው ካል ያኽ ምትገቦት። ካቱ ለሐርቀነ ለማማ፣ እሊ ትም ለሐርቀነ ሀለ ግታምር። አ? እዘ ቀደም ሰለስ ዓመት አምር ሌከ ወረግ ናይ ወካለት ናይ አብያት ተእጃር አነ ትከበቱ። ሃይባት ዲብ አነ እተየ ከም ከሬቱ እንደ ትረስዐት፣ ኩሉ ኩሉ እትለ ቤት አትቡ እንደ ቴለተን። ወሐራ ያጸንሐ ከበር በከ፣ እተ ቦርሰት ናይ አድያ ርኤካ ይበጸንሐ። እሊ ዘ ርስዐት ትብለከ፣ እሊ ይመትሐሳር ትክታም። ያ፣ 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 እሊ ምሽክለት ቱ። መለይ እንታመ ርኢሻ ርኤካ ወሳኤካ በስ ሰኔት ክረይት፣ አካን ሰኔት እምር ክረይት፣ ምትገብሌ። እሌክ መለይ ስምዐኒ ለሃማ ትብል ሀበል ቤለው። እሊ ናስ ለቅንቅሽ ዘርኤካ፣ ለእማነቱ ዐሌካ ለፋቅዳመ እንደሌና። ለእማነቱ ንጊስ፣ ንጊስ፣ አማንካ። ስምዐኒ ክሜል። መለይ ያዕነ አነ ወእንተ ገድም ያዕነ ሰብ መሳኒት ወሰብ ጎማት ወሰብ ምስጢር ሕነ ኢኮን። አይወ። እለ አያም እሊ እንተ ወእምስተል ያዕነ ሽውየ በስ ትትሐፋፈኖ ህሌኩም ሰምዐኮ። ሚ ቱ ገብእ ለሰበብ? ወላሂ ሐበት ምሽከት አለምናን። ናይ እስረት ወናይ ናስ ወእሲት መትሐፋፋን እንዲ ኢኮን። ሴመ ምሽከት። ከያዕነ ሽውየ ሕነ መሳኒት ሕነ ኢኮን እንክሽ አብላና እንደ እንክሽ። አዘ ኖሱ ያዕነ ትቀደሜ እንተ ወምስተል ያዕነ ትሊ ውራቅ ናይ ደራይብ ትትበእሱ ዐልኩም ማሚ። ወላሂ አማንካ ተሕዳር። ምን ከትሰተር አለቡኒ። እለ ምስተር ርኤካ፣ እግል ኖሰ መካሪተ ለኢተአምር፣ እግልዬ ትትራሳዕ፣ ትትራሳዕ ትብለኒ ገአት ክቡ ትትሐፋፈነ እንዲኮን ብዕድ ምሽከት ሉ። ከዘ እንተ አነ ይእትራሳዕ ትብል ኢትህለ በስ። ይእትራሳዕ፣ ከም ይእትራሳዕ ዛቱ እንተ ትሽድየ። መካሰኒ፣ እግል ብሸትኮ፣ ስማዕ ክሜል። አነ ያዕኒ ክሜል ኢልትራሳዕ እንደ እበ እግል እሸድ፣ ክሉ ረሱ ይወድየ እለ። አነ ኖሱ ያዕኒ አሻይር ናይ መትራሳዕ ወናይ ርስዔ ዓይን ባይን ርእየትከ ህሌኮ፣ በስ ያዕኒ። ሐዳር፣ እንተ ኖስከ ትትራሳዕ ህሌከ። አው ምህዬ፣ እብ ናይ እም ስተሊ ህይ ገድገይስ ህሌከ እንዲኮን፣ አነ ኩሉ ረእሱ ይትረሳዕ። ስብሓን አላህ ቃድር። ያ ናስ ስምዓኒ። እሊ ማትራሳዕ ሕማም እንዲኮን፣ ያኒ ተወክ ይኮን ክሜል ሰምዐነ ሌከ። አዘ እንተ በደል አነ ይእትራሳዕ እትብል ከተውሕድ ወተበዝሕ፣ እሊ ማትራሳዕ እግሉ እግል ለአቃልል ለቀድር ገሌ ምን ባስር ለሐይስ በስ። ወላ ማንካቱ፣ እለ ላቱ ረቢ ልስዴኒ ባ። አይዋ። ላኪን አነ ሌከ ሐዳር፣ ኩሉ ረእሱ ይትራሳዕ። እንተ ኩሉ ልትሃገው አለ ያለ ሌባ ኩሉ ረእሱ ይትራሳዕ። ይትራሳዕ። እንተ ሄገ ድማ ወዴ ከቢር። መለ፣ እለ ቤክ ሜል መለ። እብለ ርስዔሁ በስ ርኤካ። ምን ለአድም ምን የግሮም ዐለ። አነ አደግ ልዒድ እግሉ ፈደዮከ ምን ገብእ ርኤካ። አይዋ። ሐተ ይተርፍ እግል እንተ ይደየንከኒ ምን ገብእ። ስምዓኒ፣ ሚ ትብል ሌከ? እሊ ገ ትብሉ ሌከ፣ ነፈር ዓቅል ለልብሉ ኢኮኒ። በደል ለብር ርፋዕ ምኑ ወቀልቡ ለሓድር ትብል፣ እብ ሕማምክ ትነፋዕ ጀርብ። ሐር ህይ ተአምር ልብል ማለት ትዛበዩ ሕግ ጃእዝ ኢኮኒ። ፍርድከ ኢትጅራሕኒ። በደል ተዊ ወትቀሽሹ፣ እብ ገበይ እንደ መጸካሁ፣ ሐኮ ዒድ እግል ሀበካቱ ትብሉ። ማሻአላ፣ በስ ዮም ሙፍቲ ገብአከ። እግል ኢትደይንኒ እንደ ቴልከ ክነት ስምዓኒ፣ አነ ምን ብዬ መከሬኮ ምንከ። ሐሬ ህዬ ዓያድነ እግል ተአምር፣ እት ረአስ ሕድ ኢትደረሮ፣ ሕድ አድርሮ ልብል። በስ፣ አይ። በስ መለ ዮም ሼክ ጋብሌክ። ለዶልመ ነፈር ሐኳ ተሰለ ዲብከ፣ ኦርሐ ከፌኩም፣ ምቴልከው፣ ሚ ትሰልፈኒ ቤለከ ልብል። ለይ እናስሐ አልኮ። ለይ እናስሐ አልኮ መለ። እግለ ስቸር ዐባይ ሑሃቱ። ወዋልዴኑ ህዬ ጾሩቱ። አይዋ። ሰማዕኒ ሌከ ዋልዳዩ ሐተ ማልክ ኢኮኒን። አይዋ። ምን እደ ናይ ውላዱ ልትጸበር። ውህቱ ክልኦት ሕቅ እግል ዛበ ሐዳ። አይዋ። ወማል ካፊ ኢረክበ። አይዋ። አነ ህዬ ቤሉ፣ ለዋልዳይከ ያነ ምን ማለ ሐኮ ይገብእ፣ አይዋ። ለፈርድ ምን ማልከ ዎሮቱ። አይዋ። አዜ ማል ምን ብከ ስጋ ክተብዝሕ ሐኮ ተሐዘ ሌከ፣ ሕረት ቤሉ። አይዋ፣ ክናቱ መለ። ከም ሰራት። መለ ለማዕሉመት ሰኔተ። ብትሓም እንደ ኢልአሙረ ካልጣ አለ። ሰኒ ቤልከው። ወእቤለከ መለ። ዮም ዓመት ዐሌከ ለመዳላይ ናይ ዒድ ኮል ሐልፍ። መዳላይ ናይ ዒድ ዮም ዓመት አወላይት ዒድ ምስል ቤት ዐባይ። ፈሀምከ ሌከ? ወካልእት ዒድ ጠበሽ ዲለ ግዜ ብለኩም። ምስለ ሲት ከ። አይዋ። ያ ሰላም። ምስለ ሲንሽ። ዒድ መለ። በስ ዲብ መዲነት ገርም ፍንቱይ ግርመት ብዲበት መዲነት። ይርኤኮ በል ዛይድ፣ ይርኤኮ በል። ዒድ ዲብ መዲነት ሚ ብዲቡ? ዒድ ለዘቱ ዲብ በር ህሌት፣ ዲብ በር። አይዋ። መለ እሊ በር ላቱም የመት ሐምዱ እግል ዓዳት ብዲቡ ትብል እስከ ገለ በለኒ ምን። ያ መርካኒ። በር ተአምር ሌከ አሳስ ናይ ዓዳትነ ወሰዋልፍናቱ። መድሕ፣ በርጅ፣ መድሐር ወመትዓያድ ወማሻአላ ሐኮ ዒድ ለሀለ ሓለት ምን ትረዲቡ። ያኸ ዒድ እንተ ዲብ መዲነት ወይ ወዲካሁ እንታን መረ። ያኸ። አይዋ። ማህረጃን ትበለኒ በግ። ማህረጃን ምን ብዲቡ ያኸ ምን ትብለኒ ሌከ? በግ አለ ምን ገብእ አነ ዮም ዓመት። በስ ከይን እት አድሓልካ ሓልፊ ትብለኒ። ካልእት ዒድ እት አድሓልየ እግል ሓልፍ። ዓዳት ምን ገለ ይበለካ። አይዋ። አወል ማሻአላ ማትና ጪፎት ሌት። አልበሊለ ልባ። አልበሊለ። አልበሊለ። አይዋ። ወስጋ። እት ገበውር ሬከ ተገበውር። አይዋ። አይ ተሄደ። አይዋ። ማሻአላ። ማሻአላ። ወሐኮ ሰላት መዓያዲን ለአዳም። አይዋ። ማሻአላ ኦሮ ከሰር ኦሮ። ኦሮ ከሰር ኦሮ። መዓያዲን እግል ሕድ ወሰማሕ ምን ሕድ። ማሻአላ። ያኸ ለዘት ናይ ዒድ ዲብ በር ህሌት። አይ ሌከ እንተ። ማለይ በጋ እለ ምን ገብእ ያኸ ፌስቲቫል ቲ ትብለኒ? ማህረጃን ከም ሀለ በል። ምን ትብል? አይዋ፣ ዓዳት በጋ ይባላ። አነ ምግል ኢደ ትመስለክ። ዮም ዓመት ርኤካ ካልአይት ዒድ ጠዋሊ ዲብ ዐድ ሓልየ ዳውድ። አይዋ። ምስሎም እግል ሓልፍ። ተዓወትካ። አይዋ። ወዓዳትካ አመርከ። ዓዳቻ። ከሬከ ምን ገብእ? አይዋ። ረይሐከ። በስ። እብ ስተል ለረስዔናሁ ምን አምዕል ዲብ አምዕል እንደ ዘይድ ገይስ ህሌት ሕሻክ። ረስዕ ላቱ ዲብ ኩሉ ህሌት። እብ ሕሴንማ ዶል ዶል እንደ ልትረሰዕ ከለሓጀት ምስሉ ዲብ እንተ ዲብየ ለሐዜ። ናይ እብ ስተል ርስዐ በነ ኢኮን። ከም ልትረሰዕ የአሚኑ። ለዐቤት ምሽክለት ተ በስ። እለ ላተ ምሽክለት ተ ትምኔት ሕጂ። ላኪን እሊ ሰብ ዐኒዲን ቶም። እዴሆም እግል ለሀቦ ኢለሐዙ ምን ኩሉ ረእሱ። ሪሻይመ እግል እሲቱ መካሪትኪ ኢትፈጥኒ ወቤትኪ ኢትራፍዒ እንደ ቤላ ብኡስ ምስለ ሀለ ቤሎ። ዮም ዓመት በስ እሊ ሰብ ረቢ ዲብ ኬር ልብለሶም በሊ። ሰልመ ላተ ተዐወት እግል ሪሻይ አማኑቱ። ሓጀት ፍላን ሕዘየ ዶል ልብላ ክልኤ ሳዐት ትወዴ። ሑድ ኢጾረየ አማኑቱ ቱ። እሊ ናይ ክልና ምሽክለቱ ማሚ ትምኔት እንቲማዲ። አዳም ሐሬ እብ ነቅስ ሕድ በደል ሕድ ለሓስብ እግላ ምሽክለት ሐል ምን ፈትሽ እግላ ለሐይስ። ሰብ ነጎት አለቡ ዲቡ። እብ ስተልማ ለሓስበኒ ልውዕል ወምን ኩሉ ምክራይ ቤትኪ ኢተአምሪ ልብለኒ። አነ ወእብ ሕሴንማ ሕድ እንጅህድ እንውዕል። ላኪን እብ ሕሴን ለሰኔቱ ለምሽክለት እዲክ ሐል ወደ እግለ። ህጅክ ሌጠ ገብአነ ጀበነት ግኒት። ኢኮ ኢኮ፣ አደ ወቅት ቡን አለብናኒ። ላኪን እግል እለ ምሽክላት ተርስዐ ናይ እብ ስተል እግል ሃሽም እግል እትፋነ እግሉ ቱ። ዲብ ሰብ መቅደረት እግል ልጊሱ ቡ። አባይ እብ ስተል ለአታ። ስምዒኒ ትምኔት፣ ሑድ ብዱሕ ሐተ ይፈቅድ። ከላለ ማለ ድካኑ ገለገለ ነስእ እንዲኮን ለናየ ተወክ ናይ ቀደም 40 ሰነት ለዐላ ሰኒ ወአማን ፈቅዱ። ወከምሰሌሁመ ፍላነት ተሀዴት፣ ፍላነት ተሐደገት፣ ፍላን ሳፈረ፣ ፍላን አቅበለ፣ ፍላን ተጀረ ወፍላን ሐግለ። ሰኒ ወአማን ልትዘከር ናይ ቀደም 40 ሰነት። አማ ናይ አዜ ማጸቱ ለህሌት ከንዲ ረቢ ርፋዕ ምኑ በሊ። ጆከት ሕቼ እግል ሃሽም ወሊ እባኪ አስእለ። አመቱ እግል አብ ስተል ሐኪም ቲ ኢኮን ተአምሪ። ሐሹሙ ወልየ ኩሉ ትሰድዩ። ላኪን ለናይ በዲር ትምኔት። አናማ ለናይ በዲር ኩሉ ሐተ ብሐተ። ዕጨይቲ እንጥይስ፣ ማይቲ እንወርድ እንተለ ሐተ ብሐተ ፈቅዱ። ወለ ናይ አደ ምስሕ መስሐቱ በስ። እዚ ረቢ ለርፋዕ ምኑ ሕልብየ። ረቢ ለርፋዕ ምኑ። ከግድም አና ደግስኮ። ላለ ጽንሒ። ጀበነት ሚ እንሰቴ። ሻፋ ለሐለግሉግ ነምጽእ። ጽንሒኒ። ሻሂ ሻቀል። ሐዳር። አነ ለዛይድ ተዌነ ሀላ። ወግሩሽ ሀበኒ ምን ቤሉ አባ። ወምን ኩሉ ለአኬት ህዬ ለትሓሴኒ ገብአ። ወገሌ ቤሉ ምን ገብአ ህዬ ዐም ክመ ትትረሳዕ ሌከ፣ ትትረሳዕ ሌከ ልብለኒ። ወለ ዐደድ ቱ ቤሉ ምን ገብእ ላ፣ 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 ዐደድ ከምሰሉ ኢኮኒ ልብለኒ ወለበዬ። አደ ለሕጻን አነ ሚ ደይ ሐዳር። ከደ ስምዐኒ። እንታይ ያዕኒ እትህዩቦ ትከቱቦ ዐልከ ገብእ ሚ ኢፈአልከ? ወላሂ ሰሩ ከቱቦ ዐልኩ። ወሰሩ ህዬኒ እብ አማነት ህዩቡ ዐልኩ። አይዋ። ከአደ እንተ ክሜሊ ትክለጥ። አወል ያዕኒ ለአማነት ለህያብ ተ። አማነ ህሌከ? አይዋ። ወክታበት ህዬ ገበይ ናይ ደሐን ተ እግል ተአምሮ ለሀላከ። አዘ ላዝም እግል ትክተብ ብከ። እግልሚ ሐቆ ኢከተብከ እም እግል ትትፋቀዶ ወእም እግል ትዘከሮ ቱ። አነ ርኤከ ለህቤኒ እትከበት ምኑ ወለይህቤኒ ህዬ በርሆ አከ ረቢ ልትሓሰቡ። ምን እለ ወሐር ላኪን ለነስአኮ ምኑ ወለሀብኩ በስ እብ ክታበት ክትሓሰቡ። በስ እላተ ለገበይ ደሐን። አይዋ። ለገበይ ደሐን ህታተ። አይዋ። ወለመውዱዕ ለእግሉ እምበሄ ኮግር ልግባእ ተሐዳ። ለህ ሚቱ መስለከ ያኒ ህነ ያኒ ጠብዓን ምሽክለት ይኮን። አይዋ። ምን ወዴ? ትምኔት፣ ቤትኪ ቀይርክያን መስለኒ። ኢድ መጽኤኪ ማሚ። ጁከት፣ አነ ሽወየ ተሀኬኮ። ፈጅር እቀይራ ምሽክለት አለቡኒ። ሐሪመ ተአምሪኒ ትምኔት መንዲአትኪ። ተሊታት ብዙሕ እስርት ይአናኒ። አምር ላታ፣ ሕድ ቃውያም ይሕነ። ላኪን እሊ ሰብ ትምኔት፣ ቤትከ ወአርወሐትከ ሐቆ ኢረፍዐከ፣ ቂመት ኢለህይቡካኒ በስ። ህተ ላተ አማንኪቱ። አብ ስተል ሓጀት አነ ለወድያ፣ ኩሉ ረእሱ ትረይሕ ምነ ይገብአ በስ። ትምኔት፣ ርስዔታ ክእኒ ትወድዩ ህሌት እንደ ኢኮን፣ ክሜል ናይኪ ሰኒ ትረይሑ ነብረት። በይ ወርስዔ። ለርስዔሁ እትሊታት ይሸቂ፣ በስ ለአምነኒ ይህላኒ። ትምኔት፣ ለአምነኪ ክም ይሀለ እብ ከፎ ተአከድኪ? ሰኒ አከድኩ። አወል ደለ ገብአት ከትቡ፣ ወመውዕዱ ከትብ፣ ወለ ዐፍሹ ዲብ አካን እምርት ከርየ፣ ወክል ረእሱ ትቅሬ በሉ ብለኒ። ወእትለ ገአት ሓጀት እሻረት ወዲ ገብአ። ምን እለ ወኬን፣ ምን እለ ለዐቤ፣ የአማነት ማ ሀለ እስከ እንደ ስእሊኒ። እለ ላቱ የአማነቱ። ላኪን ትምኔት ሕጂ፣ እሊ ሰብ ለልትረሳዕ፣ እለ አሻይር እሉ ትደግሙ ዐልኪ፣ እሉ ደውግሉ ብውሎም ክበ ወድዉ ቤሎ። ወምንኪ ወኬን ካር ሀለ ምን ገብእ፣ እኩርሐ እኬት። ጁከት፣ አነ ሑድ ይአስበርኮ። አዘ ከብደ እቼ። አነ ድበ አጀኒቼ ካርጅ ለህለው ተለፎን እንደ አተሰልኮ፣ ኩሉ ለሓለት አብሆም እግል አስእሎም ተ አነ። ኢፋልኪ ትምኔት ሕጂ። ዐይብኪ፣ አጀኒት ኢትርበሺ። እግል አብ ሕሴን እግል ነአስእሉ ቱ። ወህቱ ኖሱ እግል ልምከሩ ቱ። አዘ እንቲ ኢትሸፈጊ ሕልቤ ኢትሽፈጊ። ሻሂ ክስተይ። አነጌ ተብዛሕና ድኪ። ሕልቤ ደሓን ቱ። ና፣ ና፣ ና። ና፣ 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 ና። ና፣ ተጊስ፣ ጊስ፣ ጊስ ብለካ ኣለዎ። መእተይካ። ስማዕኒ። እብ ሀረፍ ፈግር መሰካ ያ መጥሙስ ዋሕድ። ሰላድዬ፣ ለስሉፎ ምን የህሌከ ትለ ዴክረ ያ። ትለ ዴክረ። ዐም ክሜል እንታይ ንበስለ ርስዔ ኩይ ትወዴካ ኣለን። ያኸ አነ ሰሩ አብ ኮካቶ ሰሩ ኖስካ ሐቆ ዒድ ተይበኒቱ ውቤልከኒ። እንተ ጅና፣ እሊ ሕሰይ እዘ ምን ብለከ ሊኮነ። አነ ዛክረቼ ምን ዛክረትከ ተዐበ እግል ተአምር። አነ ሐቴ የትራሳዕኒ። አዜ ዕዳይከ ቀዳሙ ወሓሩ ኩሉ እንደ ከምከምከሁ ትልአ ዴክር እየ። በስ፣ ሂገይ፣ ሂገይ። ያ ዐም ክሜል ምሽ ፋሀምና ቀደም ክልኤ ዮም ምሽ ፋሀምና ኖስከ ለሰሩ ሐረት ሀይበኒቲ ቴልከኒ። ኸላስ፣ ለእግለ ቤለካ ዕለት፣ እግለ እስለን፣ ሙደሉ ቤለካ። አይወ፣ ሸህር 6 ዮም 22 ናይ ምሴቱ ከማ። ከምሰሉታ? አይወ። በስ። አይወ። ኸላስ፣ ከማ ሐቆ ከምሰሉ ትፋሀምና፣ አነ ቆልየ ይበዝኒ። ላኪን እሊ እናስ ይፈቅድኒ እንደ ቤልከ ብሕሰይ ትብል ለሌከ ምን ገብእ፣ አነ ወእንተ እግል ተሐሰብ። እብለካ ለኮ፣ ናይ ምሰስ አብ ኮከ ዮም 22። ደሓን፣ ደሓን። እግል ምጻእካ ቱ። ደሓን። ኣይዋ። ሪሻ፣ መለይ ጸናሕ ለይተ ኣድጊ ስለከ ናስ ፈቅድ ሀለ መስለኒ ብላከ። ያ ፈተ ሰንኩ ጸንሐከ ማ ፈቅድ ሀለ ይመስለኒ፣ ስነ ያ ረቢ፣ ታፍቅድ በል፣ ኣነ ሂኒ ዘዋ ተፋቅዳ ምሰልኮ ብላካ ከዋርጣ ተተ ይልክሬኒ። ፈርሐኮ ያ። መስኪናይ። ምዲ ወርጠት ከሬከ ለኸ ኖሱ ዲ ወርጠት ኩሪ ሀላ መሰል። እንተ ሌከ ናስ በጊቲ እንታ ወላት ኣማንካው ታም። ንብራ ሌከ ላምኔን መትለከ። ለዕለት ወላ ኣምዕር ሬከ እከል ሕሰብ በታሰልካውቱ ኣምኔካ። ዲበ ዕለት ዲበ ዶል ጋእጋእ ባይል ገብእ ላኪን ወይ ኣምኔካ እንኩሉ ኩሉ። ዕለት ህየ እዘ ዲብ እንትርስዓ ሀላ ዛት። መለ ዕለታት ለወተ በስ ኢለ ትፈቀድ። ኣነ ዕለት ክም ቤሌኒ ብላካ ሌኩ። ደንጋጥኮ። ወደ ዛት ኣየ ዕለት ክም ቤልኩ ይፈቀድ። ውህቲኒ። ለማ ትራካብነ ዛቱ ብላካ ሌኩ። ኣይዋ። ፋቅዲ ሀላ ነታ ተምተይ። ህታ ተታ ማንካቶ። ኣትጋስካ ወላሂ ስምዓኒ። መለ እንተ ራክቡ እንተ ውክል ያብካው ውክል ታሪፍ ዚብካላ። መለ ነተ ድካኑ መጠኩ ወሰንም ያ መክሜል ቤልኩ። ኣይዋ። መርሐባ ቤሌኒ። ወብዴን መፋደት ይትሃጌና ንሰምዕ ሌከ። ኣይዋ። ውቲ ዛቱ ርስዓ አለ መስለኒ መሳነ ግስኮም። ወላሂ ሌከ እንተ ወሱግ እንተ። ወላ ማን የክል ይግብ መለ። መለ ለግሩሽ እብ ሽቁል ወበረሾት። ኣይዋ። 2000 ናስ ምና። ኣይዋ። ወሐረ ግራሃ መትራስዖቲ ሂኒ አመል ሐተ መጠኩ 3000 ናቅፋ እብ ካሽ ነስአኮም። ኣይዋ። ሰምዕ ሌከ። ኣይዋ። ወገለ ቃድዋት አድጋዴኮም እኑ ወዓውል 600 ለገቢ። ኣይዋ። ውቲ በስ ሐተ ፋቀድ ያለ እምበል 2000። በስ። ዋነ እንሻላህ ኮረክብ በስ ግለ ህቡቱ፣ ግለ ህቡቱ። ወብዕድ፣ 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 ክሪ። መለ ብዕድ ደም በስ እግል ዮም ልከፌከ ወብዕድ አመል ሐዲት መስላ። ወላ ዛይድ ሬካ እንተ ናስ ካይን እንተ ክታምር። ሰነ ወዴከ መሰለከለ። አዘ ጊሱ ወኩሉ ክን እየ ቤርካ ወስሉት። ተማም ወብነሳሐት ቅረብ። ሪሻይ፣ ሚ ትትረሳዕ ሌከ መስለኒ። አነ ዛይድ አነ መለ። ሚ ትካይን እንተ ወሚ እንተ ትብለኒ። ዛይድ፣ እንተ ካይን እንተ ክታምር፣ ካይን። አቡየ ክሜል አብ ነሳሐት ነቀርበከ ወላ ሂበከ። ክነት ፈድዩ። እንተ ደሚር አለብካን ኸላስ እንተሄከ። ስምዓኒ፣ አዘ ጊሱ ወሰማሕ ጠለብ ምኑ። ሐረ የቡየ ክሜል፣ ምስለ ብዙሕ የለ ሽቁል ወዕምርማ ሀለ ሰማዕነ ሌከ፣ ምስሉ ሽወያ ገለ ልትረሳዕ ቀድር እንዲኮን፣ ዓደድ ሐቁ ልትረሳዕ ይኮን እንግል ተአምር። ሪሻይ፣ አነ ዛት ሐሚቅ አነ ምስጢር እግልከ እስል። አደ ፈዳብ እንተ ትብለኒ ይዓልከ? እስ፣ ዳም ፈራስ እስከ ትግባእ። እንተ ካይን እንተ ክተአምር፣ ካይን። እዚ እንደ ገስካ የሳልካው ምን ገቢ፣ ኖሽ አነ እቢ ሐዳር እንተ ተሰርኮ፣ ክእነ እየ ቤልካ እግለ ስእሉ። ሪሻ ዓይብ ከብለከ ለኮ። አነ ኖሽ ሐቆ ዒድ ግለ ህቡት ልናስ ዐለይከ ተስል ነጣ ማዕዳ። እንተ እግል ተአምር ምሽክሉት እንደ ትነፋዕከ ክነ ሐሲብከ ግኖሱ ጀሪመቱ። ናሪሻ ሐሰብከ ብለከ ለኮ። አነ ኖሽ አነ ግለ ህቡት ልናስ ተሐት ገሰይ ተስል። ወርከም፣ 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 ወርከም ብለከ ለኮ። ሪሻይ፣ ሐሰብከ ማሕዳር ይተስል ብለክ። ያ ኸነ ኖሸ ጤጤከ ያ ክምነፍርትልን። መርሐባ ቢሐዳር። ዛይድ እግሉ ቤክ ሜል ዛልም ሰበት ሀላ፣ ምን ቁሩብ ግለ ስለኩም ሐዘሌኮ። እንታይ አሌኩም? ተጓወት። ኸላስ፣ ኸላስ፣ መጸኩም ባኩም አሌኮ። መጸኩም አሌኮ። ሪሻይ፣ ሐሰብ ከብለከ ለኮና። ያ ኸነ ልዛቱ ልምጁ ልምን አስኡል ቤሌን ያ። እብደርክ አስኡል ግል አምሐዳር ግላውተ። ገድም የውተ ነቢ ንሰኒ። አልፍ ሐቢብ። አወል ያዕኒ ገድም እንቱም ሑድ ይትሃጌኩም ወሕናመ ህዬ ሑድ ይሰማዕና። አደ እንተ ዛይድ ወለ ኖስካመ መጻእከ አዕተዝር ምኑ እንዲኮን እለ አቡከ ክሜል፣ ያዕኒ አንተሀስካሁ። እኩይ ወዴከ፣ ዐገብከ ወሐሴከ ጣይ አቡከ። አማነ ሌከ? ወእሉ ልእሉ ወዴከ፣ ያዕኒ ኩሉ ረእሱ ሽቁል ናይ ወላድ ሰብ ኢኮን ጣይ አቡከ። ጠብዓን ክሜል ልትረሳዕ ሀለ። ርስዕ ሄኒ ዕዝር ቱ። ላኪን እብ አብሳር ልትቃለም። ወላሂ አነ ሐዳር ወሃሽም ባረከለ ፊሆም መጦሬ ባጥረው ወሰደውኒ። ባረከላሁ ፊክ። ወአነ ወሐዳር ሄኒ ፋሀምና። ወሃሽመ ረቢ ልባርኩ ዲብ ዶክቶር ዕልም ነፍስ ነሰኤኒ። ወለዶክቶር አውለውየት እግል አምረ ልብዬ፣ አነ ዲብ ምሽክለት ሕማም ርስዔ ከም ህሌኮ እግል እመን፣ ወአብሳር ማትፋቀዲ እግል እናፈዐዬ ፋኔኒ። ተኒ። አይዋ። ወፊናሁ ህዬኒ ዲብ ዐመል አውዐልክዋ። ግሩም። ወአምዕላይ ስጅል ማትፋቀዲ እግል እናፈዕ ቀደርኮ። ወዛይመ ምስለ ሪሻይ ቤለዩ ወንሁሱ ሰሩ ለሐቃይቅ እተ ስጅል የጣና። እተ ስጅል። እተ ስጅል። ቤለከ ማለት። ያ ጀማዐት አልኬር ወላ አነ ከራዕትኩም። ወትሉ ኩሉ ለካሬኒ ግሩሽ ሰበት የዐለት ምስልየት። ወለ አብሳር ሂኒ ሽዌ ገትጸበረኒ ለወዴኩ አብሳር ሰምዐኒ ሌከ። ሽቁል ሐዋን ሸጌኮ ውኩይ ወረቢ ለአብየ ወዴኮ። ወበአስ ናይ ሪሻይ ሂኒ ነፍዔኒ ወደሚሬ ክም ሰምዕ ወዴኒ ያ ጀማዐት አልኬር። ዐፉ ምን የበስ። ሐምድልላህ። ሐምድልላህ። አናማ እብ ስተል አሚኘ አበንድ እብ ሐምየ ዐልኩ። ለበሰር ከም እለ ናይ ሃሽም ወደቶር ወሐዳርተ። ወአነ ግድም ቀለጥኮ በስ ዐፉኒ። ተማም፣ ተማም፣ ባረከለ ፊኩም። አደ በስ ያነ ሰናይ አወል ኩልነ ዲብ ልብነ አቅበልነ። ወዛይድ ህዬ ምን እለ ሓስለት ለህሌት ምነ ድረስ ምን እለ ወሐር ሰማነ ሌከ። ለሐመሶት ድወድ ይኮን ኢለን ትሁዙ ጣየቡከ። እንቲመ ርኤኪ ትምኔት መሻክል ናይ ብእስኪ ምን ለዐል ኩሉ እግል ትፍሄሙ ወእት ልብኪ እግል ቲደዩ ዐለት እግልኪ። እምበል እግል በዐል ምህነት ህዬ ለእግል ብዕዳም አሰእሎት ኢከስሶም ወለአትሐዘ ይዐለ ወነፈዕ አለቡ ሳምዒን ህሌኪ። አማንኩም ቱ፣ አናመ አብ ስተል ምስለ ሕማሙ ጠቢዐቱ ምን ቀየረ፣ በደል እፍህሞ እኩይ ሐሰብኮ ወትአተለ ዐልኮ። ረቢ ልሳምሐኒ በስ። አይወ በስ ህቱቱ፣ ክሜል እንታመ ምሽክለት ናይ ርስዔ ከምሰል ብከ እመን ወደገግ። አማነ ህሌከ? አብሳር መትፋቀዲ ከምሰል ከረ ቅራአት፣ ክቱብ መትፋቀዲ ጽብጠት፣ አካናት ለወሳይቅከ ለትከረ እቱ ፈንተዮት፣ ወከምሰል ከረ ምነብህ ወእሊታት መትነፈዕ። እሊ ኩሉ እግል ልስዴከ ቀድር። ባረከለ ፊኩም፣ ባረከለ ፊኩም። ሐይስ ክእኒ ኢትወዴ። ሐይሲ። አዜማ ከም እለ ናይና ቅድየት ናይ አክላ ሪሻይ ወሰልማ ምን ተሐሉለ ሰኒ ዐለ በሐተ። ደሐን ቱ ደሐን። በስ ቅድየት ሪሻይ ወሲቱመ ያኒ ሐል ራክበት ህሌት፣ ሐል ረክበት። በስ ያኒ ኦሮት ከበደል ንቁስ ናይ ጸሩ ልርኤ፣ ናዩ ንቅስ ምን ልርኤ ወለእሌሌ እሉ ክሉ ረእሱ ዊሐስላ። አዜ ያኒ ኦሮት ከንቁስ ከምሰል ቡ ልእመን ወለእሌሌ ወነዓልጁ። ሰበት እሊ እብ ንቁስነ ንእመን ወነዓልጁ። አማንካት፣ አማንካት አማሕዳር። ባረከላሁ ፊኩም። መርሐባ። ዐፉ ምኒን፣ ዐፉ ምኒን ዐምቱመ። መርሐባ። መርሐባ። ጠውል ዕምረክ እንሻአላህ። አሚን።